ສະບາຍດີທ່ານຜູ້ຊົມທຸກທ່ານ, ວັນນີ້ຈະມາສອນວິທີຕັ້ງຄ່າໃຫ້ມີສັນຍານອິນເຕີເນັດ. ເຂົ້າທີ່ເຊັດຕິງ ຫຼືວ່າຕັ້ງຄ່າ ແລ້ວກໍເຂົ້າທີ່ເຄືອຂ່າຍໂທລະສັບມືຖື. ຈາກນັ້ນເຂົ້າໄປທີ່ APN ແລ້ວກົດ APN ໃໝ່, ພິມຊື່ LTC ແລ້ວກໍຕົກລົງ APN LTC NET ຕົກລົງ ແລະ ກົດບັນທຶກ. ພຽງເທົ່ານີ້ກໍສຳເລັດເສັດສິ້ນ. ໝາຍເຫດ, ອັນນີ້ສະເພາະລາວໂທລະຄົມຂອງປະເທດລາວເທົ່ານັ້ນ. ຂອບໃຈ.